ܡܠܦܢܝܬܐ ܠܘܣܝܐ ܡܠܘܐܐ ܕܝܘܠܦܢܐ، ܣܕܪܐ ܫܬܝܬܝܐ، ܡܢܬܐ ܬܪܝܢܐ، ܡܕܪܫܬܐ ܕܐܟܕ. ܕܪܫܢ ܒܘܬ ܝܩܕܐ ܚܦܘܪܝܐ. ܝܩܕܐ ܚܦܘܪܝܐ، ܦܐܬܐ ܕ274 ܦܬܘܚܘ. ܦܐܬܐ ܕ274 ܦܬܘܚܘ ܝܠܘܦ̈ܐ. ܕܪܫܢ ܒܘܬ ܕܐܟܝ ܬܪܨ ܝܩܕܐ ܚܦܘܪܝܐ. ܝܩܕܐ ܚܦܘܪܝܐ ܡܢ ܡܝ ܬܪܨ، ܘܕܫܩܝܠܐ ܩܕ ܣܕܪܐ ܕܐܪܒܥܐ ܘܚܡܫܐ. ܝܩܕܐ ܚܦܘܪܝܐ ܕܐܟܝ ܬܪܨ. ܘܐܝܬܠܢ ܕܐܟܝ ܡܦܠܚ ܒܪܢܫܐ ܝܩܕܐ ܚܦܘܪܝܐ، ܕܐܟܝ ܡܦܠܚ ܠܗ ܒܪܢܫܐ. ܡܢ ܝܩܕܐ ܚܦܘܪܝܐ ܡܢ ܡܝ ܬܪܨ؟ ܟܐ ܬܪܨ ܡܢ ܒܪܝܐ ܚܝܐ ܕܝܠܗ ܡܝܬܐ ܠܡܬܚܐ ܕܡܠܝܘܢ ܫܢ̈ܐ، ܘܛܡܪܝ ܚܘܬܐ ܕܥܦܪܐ، ܐܢ ܚܘܬܐ ܕܪܓܠܐ، ܘܫܚܠܦܝ ܦܝܫܝ ܝܩܕܐ ܚܦܘܪܝܐ. ܘܐܝܬܠܢ ܐܟܐ ܚܫܚܬܐ ܐܝܬܠܢ ܐܣܪ̈ܐ ܟܝܡܝܝ̈ܐ، ܐܣܪ̈ܐ ܟܝܡܝܝ̈ܐ. ܘܝܩܕܐ ܚܦܘܪܝܐ ܬܠܬܐ ܐܕܫ̈ܐ ܝܠܗ. ܝܩܕܐ ܚܦܘܪܝܐ ܬܠܬܐ ܐܣܟܝܡ̈ܐ ܝܠܗ. ܐܣܟܝܡܐ ܕܫܘܚܪܐ، ܫܘܚܪܐ ܟܐܦܝܐ، ܘܗܘܦܐ ܟܝܢܝܐ، ܘܢܦܛܐ. ܬܠܬܐ ܐܣܟܝܡ̈ܐ ܝܠܗ. ܕܐܬܚ ܠܕܐܟܐ، ܘܐܝܬܠܢ ܐܣܘܪ̈ܐ ܟܝܡܝܝ̈ܐ. ܟܠܝܗܝ ܒܪܝܐ ܚܝܐ ܝܗܘܐ ܩܦܝܣܐ ܬܘܩܒܐ ܕܫܡܫܐ ܓܘܝܗܝ. ܕܐܟܝ ܦܠܛ، ܕܐܟܝ ܡܦܪܝ ܠܗ؟ ܒܘܬ ܐܣܘܪ̈ܐ ܟܝܡܝܝ̈ܐ. ܡܪܝܢ ܩܝܨܐ. ܩܝܨܐ، ܐܝ ܥܕܢܐ ܕܡܩܕܚ ܠܗ، ܘܠܐ ܩܦܝܣܐ ܬܘܩܒܐ ܕܫܡܫܐ ܓܘ ܕܝܗ، ܐܣܟܝܡܐ ܕܬܘܩܒܐ ܟܝܡܝܝܐ. ܐܝ ܥܕܢܐ ܕܡܩܕܚ ܠܗ، ܦܠܛ ܬܘܩܒܐ ܕܝܗ. ܥܕܢ ܡܠܗܛܬܐ ܕܩܝܨܐ، ܡܠܗܚ ܠܗ ܩܝܨܐ، ܥܕܢ ܕܝܘܩܕܢܐ، ܦܠܛ ܬܘܩܒܐ ܚܡܝܡܘܬܢܝܐ ܡܢ ܬܘܩܒܐ ܕܫܡܫܐ ܕܝܠܗ ܩܦܝܣܐ ܓܘ ܕܝܗ. ܐܝܬܠܢ ܐܟܐ تعريف، ܝܠܘܦ̈ܐ، ܐܣܪ̈ܐ ܟܝܡܝܝ̈ܐ، ܐܟܐ ܠܐ ܝܠܗ واضح، شرح ܝܠܗ. ܦܬܘܚܘ ܦܐܬܐ ܐܚܪܝܬܐ ܕܡܝܕܥܝܬܐ، ܐܠܦ، ܐܬܘܬܐ ܕܐܠܦ. ܐܝܬܠܢ ܐܟܐ ܐܣܪ̈ܐ ܟܝܡܝܝ̈ܐ ܝܠܗܝ ܚܝܠܐ ܐܣܪܝ ܒܝܢ ܢܬܪ̈ܐ. ܐܝܟ ܩܝܨܐ ܕܛܩܬ، ܩܝܨܐ ܕܛܩܬ، ܬܘܩܒܐ ܫܡܫܝܐ ܩܦܝܣܐ ܓܘ ܕܝܗ، ܐܣܟܝܡܐ ܟܝܡܝܝܐ. ܐܝ ܥܕܢܐ ܕܛܩܬ ܫܚܠܦ ܦܐܫ كربون، ܬܪܝܢܐ ܕأكسيد الكربون. ܚܙܘ ܠܐܟܐ، ܐܠܬܚ ܦܐܬܐ 274، ܩܦܣܐ ܬܘܩܒܐ ܫܡܫܝܐ ܓܘ ܒܪܝܐ ܚܝܐ ܥܠ ܐܣܟܝܡܐ ܕܬܘܩܒܐ ܟܝܡܝܝܐ. ܥܠ ܐܣܟܝܡܐ ܕܬܘܩܒܐ ܟܝܡܝܝܬܐ. ممكن ܦܠܛܬܐ ܕܗܕܐ ܬܘܩܒܐ ܒܐܘܪܚܐ ܕܝܩܕܬܐ. ܬܘܩܒܐ ܫܡܫܝܐ ܩܦܝܣܐ ܓܘ ܒܪܝܐ ܚܝܐ ܒܐܣܟܝܡܐ ܕܬܘܩܒܐ ܟܝܡܝܝܐ. ܐܝܡܢ ܗܝ ܦܠܛ؟ ܐܝ ܥܕܢܐ ܥܕܢܐ ܕܡܩܕܬܐ، ܐܘܪܚܐ ܕܝܩܕܬܐ. ܐܝܬܠܢ ܐܘ سؤال، ܕܐܟܝ ܦܐܫ ܦܠܝܛܐ ܬܘܩܒܐ ܟܝܡܝܝܬܐ ܩܦܝܣܬܐ ܓܘ ܝܩܕܬܐ ܚܦܘܪܝܐ؟ ܡܛܘ ܦܠܛ ܬܘܩܒܐ ܟܝܡܝܝܐ ܐܝ ܥܕܢܐ ܕܗܘܐ ܩܦܝܣܐ ܓܘ ܝܩܕܬܐ ܚܦܘܪܝܐ، ܐܝܟ ܩܝܨܐ، ܡܛܘ ܦܠܛ؟ ܒܬ ܡܩܝܕܬܐ. ܒܡܩܝܕܬܐ. ܦܘܢܝܐ ܒܡܩܝܕܬܐ. ܐܝܬܠܢ ܐܟܐ ܡܦܠܚܬܐ ܕܝܩܕܐ ܚܦܘܪܝܐ. ܝܩܕܐ ܚܦܘܪܝܐ ܝܥܒܪ ܓܘ ܪܒܐ ܡܦܠܚܝܬ̈ܐ، ܘܡܢܝܗܝ ܡܫܚܢܬܐ، ܡܫܢܝܬܐ، ܡܦܪܝܬܐ ܕܒܗܪܐ، كهرباء، العفو، ܡܦܪܝܬܐ ܕكهرباء، ܓܘ ܨܢܥܬܐ ܕܗܘܠܐ ܦܠܣܬܝܟܝܐ ܘܗܘܠܐ ܐܚܪܢܐ. ܓܘ ܨܢܥܬܐ ܝܥܒܪ ܐܝܟ ܢܦܛܐ، ܝܥܒܪ ܓܘ ܡܫܚܢܬܐ، ܗܘܦܐ ܟܝܢܝܐ، ܫܘܚܪܐ ܟܐܦܝܐ، ܫܚܘܪܐ، ܓܘ ܡܫܢܝܬܐ، ܡܫܢܝܬܐ ܕܦܨܐ ܘܪܕܝܬܐ ܘܛܝܣܝܬܐ، ܘܓܘ ܡܦܪܝܬܐ ܕكهرباء، ܫܘܚܪܐ، ܢܦܛܐ ܝܥܒܪ ܓܘ ܡܦܠܚܢܐ ܕܡܦܪܢܝܬܐ، مولدات. ܘܗܪ ܗܕܟ ܓܘ ܨܢܥܬܐ ܕܗܘܠܐ ܦܠܣܬܝܟܝܐ ܘܗܘܠܐ ܐܚܪܢܐ. ܐܝܬܠܢ ܐܟܐ ܐܘ سؤال، ܕܟܘܪ ܚܕܟܡܐ ܡܦܠܚܝܬ̈ܐ ܕܝܩܕܐ ܚܦܘܪܝܐ. ܡܦܠܚܝܬ̈ܐ ܕܝܩܕܐ ܚܦܘܪܝܐ، ܐܢܐ ܝܠܗ؟ ܗܘ سؤال ܦܘܠܕܝ ܐܘܐ ܝܠܗ، ܡܫܚܢܬܐ ܫܢܝܬܐ ܒܦܪܝܬܐ ܕكهرباء ܘܓܘ ܨܢܥܬܐ ܕܗܘܠܐ ܦܠܣܬܝܟܝܐ ܘܗܘܠܐ ܐܚܪܢܐ. ܡܩܠܘܒ ܘܪܩܐ ܦܐ 276، ܡܒܘܥܐ ܕܬܘܩܦܐ، ܬܚܠܘܦܬܐ ܠܝܩܕܐ ܚܦܘܪܝܐ. ܐܝܬ ܬܘܩܦܐ ܬܚܠܘܦܬܐ ܠܝܩܕܐ ܚܦܘܪܝܐ، ܝܥܢܝ بدل ܝܩܕܐ ܚܦܘܪܝܐ، ܐܝܬ ܝܢܐ ܬܘܩܦܐ ܐܚܪܢܐ؟ ܐܝܢ، ܐܝܬ ܝܢܐ ܬܘܩܦܐ ܐܚܪܢܐ، ܐܝܟ ܬܘܩܦܐ ܫܡܫܝܐ، ܐܝܟ ܬܘܩܦܐ ܫܡܫܝܐ، ܐܝܬܠܗܝ ܡܒܘܥܐ ܐܚܪܢܐ، ܘܢܟܬܒܬ ܠܐܟܐ، ܬܘܩܦܐ ܫܡܫܝܐ، ܘܬܘܩܦܐ ܟܗܪܘܡܝܬܐ، ܘܬܘܩܦܐ ܗܘܦܝܬܐ، ܕܒܬ ܐܬܚ ܫܩܠܚ ܠܗ. ܐܝܬܠܢ ܝܩܕܐ ܚܦܘܪܝܐ، ܡܚܘܬܬܐ ܝܠܗ، ܝܥܢܝ ܐܝܟ ܢܦܛܐ ܝܠܗ ܦܠܛ ܓܠܕܐ؟ ܠܐ، ܠܐ ܝܠܗ ܚܘܬܬܐ. ܣܒܒ ܝܠܗ ܡܠܝܘܢ ܘܡܠܝܘܢ ܫܢ̈ܐ ܛܬ ܡܚܬܬ، ܢܝܚܐ ܢܝܚܐ ܡܚܬܬ. ܣܒܒ ܡܢ ܡܠܐ ܛܪܝܣܐ، ܡܢ ܒܪܝܐ ܚܝܐ، ܕܝܠܗ ܡܝܬܐ، ܢܬܚܐ ܕܡܠܝܘܢ ܫܢ̈ܐ، ܘܛܡܝܪܐ، ܘܫܚܠܦ ܠܝܩܕܐ ܚܦܘܪܝܐ. ܣܒܒ ܬܚܠܘܦܬܐ، ܡܦܠܚܬܐ ܕܝܩܕܐ ܚܦܘܪܝܐ، ܡܦܠܚ ܠܗ ܗܘܠ ܐܚܪܢܐ، ܐܝܟ ܬܘܩܦܐ ܫܡܫܝܐ، ܘܐܝܟ ܬܘܩܦܐ ܟܗܪܘܡܝܐ. ܣܒܒ ܣܢܩܠ ܡܠܝܘܢ ܫܢ̈ܐ ܕܦܝܫܝ ܦܝܫܢ̈ܐ ܕܒܪܝܐ ܚܝܐ ܢܦܛܐ ܐܘ ܫܚܪܐ ܟܐܦܝܐ، ܝܥܢܝ ܢܝܚܐ ܢܝܚܐ ܡܚܬܬ، ܒܥܝܐ ܠܗ ܪܒܐ ܫܢ̈ܐ. ܘܓܘ ܕܐܢܝ ܫܢ̈ܐ ܐܢܫ̈ܐ ܣܢܝܩܐ ܝܠܗܝ ܬܕ ܡܘܒܕܝ ܐܘ ܬܘܩܦܐ. ܘܣܒܒ ܬܪܝܢܐ ܡܦܠܚܬܐ ܕܡܒܘܥܐ ܐܚܪܢܐ ܠܬܘܩܦܐ ܝܠܗ ܟܕ ܝܩܕܬܐ ܕܝܩܕܐ ܚܦܘܪܝܐ ܡܫܕܪ ܟܡܝܘܬܐ ܓܘܪܬܐ ܡܢ ܬܪܝܢܐ ܕأكسيد الكربون ܓܘ ܟܣܝܐ ܥܬܝܪܝܐ. ܘܐܘ ܥܠܬܐ ܐܚܪܬܐ ܡܦܠܚܬܐ ܕܬܘܩܦܐ ܐܚܪܢܐ ܫܒܘܩ ܡܢ ܝܩܕܐ ܚܦܘܪܝܐ، ܡܪܦܐ ܝܩܕܐ ܚܦܘܪܝܐ ܪܒܐ ܡܢ ܬܪܝܢܐ ܕأكسيد الكربون، ܘܗܘ ܕܝܠܗ ܛܡܦܐ ܛܐ ܟܣܝܐ ܥܬܝܪܝܐ. ܘܗܘ ܕܝܥܒܕ ܬܓܠܝܬܐ ܫܚܢܬܐ، احتباس حراري. ܕܐܝܬܠܢ ܐܟܐ، ܠܡܐ ܦܝܫܝ ܚܫܝܒܐ ܝܩܕܐ ܚܦܘܪܝܐ ܡܒܘܥܐ ܠܐ ܡܚܘܕܬܐ؟ ܬܡܐ ܠܐ ܝܠܗ ܡܚܘܕܬܐ ܝܩܕܐ ܚܦܘܪܝܐ؟ ܦܘܢܝܐ ܕܝܗ ܠܣܢܩܬܐ ܠܡܠܝܘܢ̈ܐ ܕܫܢ̈ܐ ܠܬܪܣܬܐ. ܦܘܢܝܐ ܕܝܗ ܐܘܐ ܝܠܗ. ܣܒܒ ܡܬܚܐ ܝܪܝܟܐ ܡܢ ܙܒܢܐ ܣܢܩ ܝܩܕܐ ܚܦܘܪܝܐ ܬܐ ܬܪܣ ܡܢ ܒܪܝܐ ܚܝܐ ܡܝܬܐ، ܛܡܪܝ ܓܘ ܪܓܠܐ، ܓܘ ܐܫܬܐ ܕܝܡܐ. ܐܝܬܠܢ ܬܢܝܬܐ، ܦܐ 277، ܝܠܘܦܐ، ܚܘܪܐ واجب ܝܠܗ. ܟܠ ܬܢܝܬܐ ܘܟܠ ܬܢܝܬܐ ܘܛܘܝܐ ܗܘܐ ܠܒܘܚܪܢܐ، ܕܝܢ ܫܪܝܬܐ ܠܗ ܛܠܝܟܘܢ، ܩܕܡܝܐ ܐܚܬܘܢ ܫܪܝܬܘܢ ܠܗ، ܘܒܚܪܬܐ ܫܪܚ ܠܗ ܡܘܚܕܕܐ. ܬܕ ܚܙܝܬܘܢ ܐܝܢܝ ܝܠܗ ܚܠܛܝܟܘܢ، ܬܕ ܕܪܣܝܬܘܢ ܠܗ. ܚܕ، ܦܐ 277، ܫܡܗ ܬܠܬܐ ܐܕܫ̈ܐ ܡܢ ܝܩܕܐ ܚܦܘܪܝܐ. ܬܠܬܐ ܐܕܫ̈ܐ ܕܝܩܕܐ ܚܦܘܪܝܐ، ܐܢܐ ܝܢܐ ܫܚܪܐ ܟܐܦܝܐ، ܗܘܦܐ ܟܝܢܝܐ ܘܢܦܛܐ. ܬܪܝ، ܕܐܟܝ ܫܚܠܦ ܬܘܩܦܐ ܟܝܡܝܝܬܐ ܓܘ ܝܩܕܐ ܚܦܘܪܝܐ ܠܬܘܩܦܐ ܟܗܪܒܝܬܐ؟ ܕܐܟܝ ܡܫܚܠܦ ܬܘܩܦܐ ܟܝܡܝܝܬܐ ܓܘ ܝܩܕܐ ܚܦܘܪܝܐ ܠܬܘܩܦܐ ܟܗܪܒܝܬܐ؟ ܬܘܩܦܐ ܕܝܠܗ ܩܦܝܙܬܐ ܓܘ ܝܩܕܐ ܚܦܘܪܝܐ، ܐܝܐ ܡܒܘܥܐ ܕܝܗ ܡܐܝܟܐ ܝܠܗ؟ ܬܘܩܦܐ ܫܡܫܝܐ. ܬܘܩܦܐ ܫܡܫܝܐ ܕܝܗܒܝ ܓܘ ܝܥܝܬܐ ܘܚܝܘܬܐ. ܘܐܝ ܥܕܢܐ ܕܬܩܕ ܐܘ ܝܩܕܐ ܚܦܘܪܝܐ ܡܦܪܐ ܬܘܩܦܐ ܪܒܐ. ܐܝ ܥܕܢܐ ܕܡܦܪܐ ܬܘܩܦܐ ܪܒܐ، ܝܘܡܨܐ ܡܦܠܚ ܡܫܪܝܬܐ. ܘܐܢ ܡܫܪܝܬܐ ܡܦܪܝ ܟܗܪܒܐ. ܐܘ ܦܘܢܝܐ ܬܪܝ. ܦܘܢܝܐ ܬܠܬܐ، ܕܐܟܝ ܐܬܐ ܬܘܩܦܐ ܕܐܝܬ ܓܘ ܝܩܕܐ ܚܦܘܪܝܐ ܡܢ ܒܗܪܐ ܫܡܫܝܐ؟ ܐܡܪܢ ܡܒܘܥܐ ܕܟܠ ܬܘܩܦܐ ܕܝܠܗ ܥܠ ܐܪܥܐ ܝܠܗ ܬܘܩܦܐ ܫܡܫܝܐ. مثلا ܩܝܣܐ، ܩܐ ܛܘܦܣܐ ܩܝܣܐ، ܗܘܠ ܩܦܝܣܐ ܬܘܩܦܐ ܫܡܫܝܐ ܓܘ ܕܝܗ، ܐܝܟ ܬܘܩܦܐ ܟܝܡܝܝܐ. ܐܝܡܢ ܝܠܗ ܦܠܛ؟ ܥܕܢ ܡܩܝܬܐ. ܐܝܬܠܢܝ ܚܡܫܐ، ܛܘܝܐ ܗܘܐ ܠܒܘܚܪܢܐ. ܬܦܪ̈ܐ gasoline، ܡܢ gasoline. ܡܢ ܡܐܝܟܐ ܡܦܠܛܝ ܠܗ؟ ܡܢ ܐܠܦ ܫܚܪܐ ܟܐܦܝܐ، ܒܝܬ kerosene، ܓܡܠ ܗܘܦܐ ܟܝܢܝܐ، ܕܠܬ ܢܦܛܐ. Gasoline ܦܠܛܝ ܠܗ ܡܢ ܢܦܛܐ. ܦܪܩܠܢ ܕܐ ܦܬܘܚܘܬ ܦܬܐ 280. ܡܒܘܥܐ ܐܚܪܢܐ ܠܬܘܩܦܐ. ܫܒܘܩ ܡܢ ܫܚܪܐ، ܡܢ ܝܩܕܚ ܦܘܪܝܐ، ܬܘܩܦܐ ܐܚܪܢܐ. ܡܒܘܥܐ ܐܚܪܢܐ ܠܬܘܩܦܐ، ܘܐܝܬܠܢ ܡܒܘܥܐ ܠܬܘܩܦܐ ممكن ܬܟܠ ܥܠܗ ܒܕܥܬܝܕ، مستقبل. ܩܘܕܡܐ ܕܥܬܝܕ، ܐܝܬܠܢ ܬܘܩܦܐ، ممكن ܬܟܠܝ ܥܠܗ ܒܪܢܫܐ ܥܠܗ. ܡܢ ܐܢܝ ܬܘܩܦܐ، ܦܬܘܚܘ ܦܬܐ 280 ܝܠܘܦܐ، ܡܢ ܐܢܝ ܡܒܘܥܐ ܬܘܩܦܐ ܟܗܪܘܡܝܬܐ، ܐܢܐ ܝܠܗ ܡܒܘܥܐ ܐܚܪܢܐ ܠܬܘܩܦܐ. ܦܬܘܚܐ، ܡܐܫܪܘ ܟܬܒܐ 280، ܦܬܐ 280، ܥܠܘܠ، ܓܪܓܐ 3، ܬܘܩܦܐ ܟܗܪܘܡܝܬܐ، ܘܟܘܬܠܐ ܚܝܘܬܢܝܬܐ، ܘܬܘܩܦܐ ܓܪܘܡܝܬܐ، ܘܬܘܩܦܐ ܕܦܘܚܐ، ܘܬܘܩܦܐ ܫܡܫܝܬܐ. ܐܢܐ ܚܠܦ، ܬܘܩܦܐ ܕܚܠܦ ܝܩܕܚ ܦܘܪܝܐ ܝܠܗ. ܗܘܠܗ ܚܫܚܬܐ ܓܝ، ܗܘܠܗ ܬܘܩܦܐ ܟܗܪܘܡܝܬܐ، ܟܘܬܠܐ ܚܝܘܬܢܝܬܐ، ܬܘܩܦܐ ܓܪܘܡܝܬܐ، ܬܘܩܦܐ ܫܡܫܝܬܐ، ܬܘܩܦܐ ܡܚܝܕܬܐ، ܓܪܘܡܝܐ. ܬܘܩܦܐ ܟܗܪܘܡܝܬܐ ܐܝ ܕܡܝ̈ܐ ܝܠܗ، ܡܝ̈ܐ ܕܝܢܦܠܝ ܚܝܠܢ̈ܐ، ܝܘܡܨܐ ܒܪܢܫܐ ܡܢܦܩ ܡܢܝܗܝ ܬܘܩܦܐ، ܘܫܚܠܦ ܠܗ ܦܝܫܝ ܬܘܩܦܐ ܟܗܪܒܝܐ. ܬܘܩܦܐ ܟܗܪܘܡܝܬܐ تعريف ܕܝܗ، ܬܘܩܦܐ ܟܗܪܘܡܝܬܐ ܕܦܪܝܐ ܒܡܨܥܕ ܡܝܐ ܢܦܝܠܐ، ܩܪܝܐ ܬܘܩܦܐ ܟܗܪܘܡܝܬܐ. ܦܬܐ 280 ܝܠܘܦܐ تعريف، ܬܘܩܦܐ ܟܗܪܘܡܝܬܐ ܡܢ ܡܝܐ. ܡܢ ܡܝܐ ܢܦܝܠܐ، ܡܦܪܐ ܬܘܩܦܐ ܘܐܢܝ ܫܚܠܦ ܦܝܫ ܬܘܩܦܐ ܟܗܪܒܝܐ. ܐܝ ܬܘܩܦܐ ܟܗܪܘܡܝܬܐ. ܘܐܝܬܠܢ ܟܘܬܠܐ ܚܝܘܬܢܝܬܐ. ܟܘܬܠܐ ܚܝܘܬܢܝܬܐ، ܐܝܟ ܩܝܨܐ. ܩܝܨܐ ܕܝܠܗ ܩܦܝܣܐ ܓܘܗ ܬܘܩܦܐ ܫܡܫܝܐ، ܘܫܚܠܦ ܦܝܫ ܬܘܩܦܐ ܟܝܡܝܝܐ ܒܥܕܢ ܡܩܝܕܬܐ. ܟܘܬܠܐ ܚܝܘܬܢܝܬܐ تعريف ܕܝܗ ܗܘܠܐ ܗܕܡܝܬܐ ܐܝܟ ܕܝܠܗ ܩܝܨܐ، ܗܘܝܐ ܚܝܬܐ ܐܘ ܝܗܘܐ ܚܝܬܐ ܓܘ ܡܬܚܐ ܩܪܝܒܐ. ܗܠ ܩܪܝܒܐ. ܘܐܝܬܠܢ ܬܘܩܦܐ ܓܪܘܡܝܬܐ، طاقة نووية، ܘܐܝ ܕܝܥܒܕܐ ܛܡܦܐ ܪܒܐ ܛܐ ܟܣܝܐ ܐܬܝܪܝܐ، ܡܘܠܕܐ ܬܪܝܢܐ ܕأكسيد الكربون، ܘܗܘܦ ܐܚܪܢܐ ܣܡܢ̈ܐ. ܬܘܩܦܐ ܓܪܘܡܝܬܐ. ܗܘܠܗ ܒܬ ܓܘܢܐ ܣܡܘܩܐ، ܦܠܛܐ ܬܘܩܦܐ ܐܝܡܢ ܫܛܪܐ ܓܪܘܡܐ ܕܢܬܪܐ ܡܢܘܬܐ ܩܪܝܐ ܗܕܐ ܬܘܩܦܐ ܓܪܘܡܝܬܐ. ܫܛܪܝ ܓܪܘܡܐ ܕܢܬܪܐ، ܥܕܢ ܫܛܪܝ ܓܪܘܡܐ ܕܢܬܪܐ، ܦܠܛܐ ܬܘܩܦܐ ܓܪܘܡܝܐ. ܐܠܐ ܐܢܐ تعاريف ܝܠܗ، ܡܝܕܥܝܬܐ ܝܠܗ ܝܠܘܦܐ. ܐܝܬܠܢ ܐܟܐ ܠܬܚܬ، ܐܘ ܓܪܓܐ ܐܚܪܝܐ، ܐܠܐ ܝܩܕܐ ܓܪܘܡܝܐ ܘܙܝܘܕܐ ܡܡܪܥܢܐ ܪܒܐ ܠܒܪܝܐ ܚܝܐ. ܡܡܪܥܢܐ ܝܠܗ ܪܒܐ ܛܐ ܡܚܕܘܪܐ ܘܛܐ ܟܠܝܗܝ ܒܪܝܐ ܚܝܐ. ܐܝܬܠܢ ܬܘܩܦܐ ܦܘܚܝܐ، ܬܘܩܦܐ ܕܦܠܛ ܡܢ ܦܘܚܐ. ܬܘܩܦܐ ܕܦܘܚܐ ܡܢ ܐܣܟܝܡܐ ܒܘܫ ܥܬܝܩܐ ܕܬܘܩܦܐ ܕܩܡ ܡܦܠܚ ܠܗ ܒܪܢܫܐ، ܐܘ ܬܘܩܦܐ ܒܘܫ ܥܬܝܩܐ ܕܩܡ ܡܦܠܚ ܠܗ ܒܪܢܫܐ، ܝܠܗ ܬܘܩܦܐ ܦܘܚܝܐ. ܡܩܠܘܒ ܘܪܩܐ، ܦܬܐ 282، ܬܘܩܦܐ ܫܡܫܝܬܐ. ܬܘܩܦܐ ܫܡܫܝܬܐ. ܩܪܐ ܬܘܩܦܐ ܒܗܪܐ ܕܫܡܫܐ، ܬܘܩܦܐ ܫܡܫܝܬܐ. ܬܘܩܦܐ ܐܬܝܐ ܡܢ ܒܗܪܐ ܕܫܡܫܐ، ܩܪܐ ܬܘܩܦܐ ܫܡܫܝܬܐ. ܘܐܘܐ ܕܝܠܗ ܒܘܫ ܢܩܕܐ ܡܢ ܟܠܗ ܬܘܩܦܐ، ܕܠܐ ܡܦܪܐ ܟܘ ܗܝܟ ܡܢ ܗܘܦܐ، ܛܡܦܐ ܛܐ ܡܚܕܘܪܐ، ܢܩܕܐ ܝܠܗ ܪܒܐ. ܘܐܝܬ ܠܢ ܐܢܐ ܬܘܩܦܐ ܝܠܗܝ ܚܠܦ ܝܩܕܐ ܚܦܘܪܝܐ. ܐܝܬ ܠܢ ܐܟܐ ܬܘܩܦܐ ܡܛܠ ܩܘܕܡܐ، ܬܘܩܦܐ ܛܐ ܕܥܬܝܕ. ܘܐܘܐ ܕܝܠܗ ܫܡܐ ܕܝܗ ܬܘܩܦܐ ܡܚܝܕܬܐ ܓܪܘܡܝܬܐ. ܬܘܩܦܐ ܡܚܝܕܬܐ ܓܪܘܡܝܐ. ܐܘܐ ܐܝܟ ܕܒܪ ܓܕ ܠܒܐ ܕܫܡܫܐ، ܥܕܢܐ ܡܚܝܕܬܝ ܓܪܘܡܐ ܕܢܬܪܐ، ܡܦܪܝ ܕܩܬܬܐ ܒܘܫ ܓܘܪܐ. ܓܪܘܡܐ ܕܢܬܪܐ ܕܗܝܕܪܘܓܝܢ ܡܚܝܕܝ، ܘܡܦܪܝ ܕܩܬܬܐ ܒܘܫ ܙܥܘܪܐ، ܓܪܘܡܐ ܕܢܬܪܐ ܕܗܝܠܝܘܡ. ܐܝܟ ܕܒܪ ܓܕ ܠܒܐ ܕܫܡܫܐ، طبقة ܕܫܡܫܐ، ܓܕ ܠܒܐ، ܘܐܝܐ ܣܢܩܐ ܥܠ درجة ܕܚܡܝܡܘܬܐ ܪܒܐ ܚܝܠܢܬܐ. ܣܢܩܐ ܣܒܒ ܠܒܐ ܕܫܡܫܐ، درجة ܕܚܡܝܡܘܬܐ ܚܝܠܢܬܐ، ܬܩܝܦܐ ܕܚܡܝܡܘܬܐ ܝܠܗ. ܥܕܢܐ ܕܐܟܐ ܒܕܥܬܝܕ، ܒܥܝ ܥܒܕܝ ܠܗ ܗܕܟ ܬܘܩܦܐ ܡܚܝܕܬܐ ܓܪܘܡܝܬܐ. ܐܝܢܐ ܡܚܝܕܬܐ ܓܪܘܡܝܐ ܠܐ ܒܪܐ ܐܠܐ ܓܘ درجة ܕܚܡܝܡܘܬܐ ܪܒܐ ܥܠܝܬܐ، ܘܐܗܐ ܫܪܛܐ ܫܘܪܪܐ ܐܠܐ ܓܘ ܚܕܟܡܐ ܢܘܣܝ̈ܐ ܡܬܚܒ̈ܐ. ܝܥܢܝ ܥܣܩܐ ܝܠܗ، ܠܝܬ ܗܕܟܐ درجة ܕܚܡܝܡܘܬܐ ܚܝܠܢܬܐ، ܛܐ ܕܡܨܝ ܡܒܪܝ ܠܗ ܐܘ ܬܘܩܦܐ، ܬܘܩܦܐ ܡܚܝܕܬܐ ܓܪܘܡܝܐ. ܚܘܪܘ ܠܐܟܐ ܦܬܐ 282 ܝܠܘܦ̈ܐ، ܐܝܬ ܠܢ ܐܘܐ ܪܘܫܡܐ، ܡܐ ܕܦܐܫ ܡܘܦܪܝܐ ܓܘ ܥܠܡܐ ܡܢ ܬܘܩܦܐ ܦܘܚܐ ܘܬܘܩܦܐ ܫܡܫܝܐ ܩܐ ܛܘܦܣܐ ܒܘܫ ܪܒܐ ܡܢ ܡܐ ܦܐܫ ܡܘܦܪܝܐ ܕܥܒܪ. ܚܘܪܬ ܠܢ ܢܦܛܐ 38%، ܘܗܘ ܕܝܠܗ ܒܘܫ ܪܒܐ ܡܦܠܚܬܐ ܓܘ ܕܥܠܡܐ، ܘܬܐ ܫܟܪܐ ܟܐܦܝܐ 24%. ܬܐ ܬܘܩܦܐ ܟܗܪܘܡܝܐ، ܐܘܐ، ܗܘܦܐ ܟܝܢܝܐ، العفو، ܐܘܐ 21%. ܒܬܐ ܬܘܩܦܐ ܟܗܪܘܡܝܐ، ܐܘܐ، 7%. ܘܒܬܐ ܬܘܩܦܐ ܦܘܚܐ ܘܬܘܩܦܐ ܫܡܫܝܬܐ، ܐܝ ܕܝܠܗ 1.1%. ܐܝ ܕܝܠܗ ܒܘܫ ܒܨܘܪܬܐ، ܘܕܝܠܗ ܒܘܫ ܢܩܕܐ ܐܝܐ. ܒܕܥܬܝܕ ܒܬ ܥܒܕܝ ܠܗ ܒܘܫ ܪܒܐ ܛܐ ܡܦܠܚܬܐ. ܘܬܘܩܦܐ ܓܪܘܡܝܬܐ، ܘܐܝ ܕܝܠܗ 6.4. ܐܝ ܕܝܗܘܐ ܛܡܦܐ، ܗܘܦܐ ܛܡܦܐ ܛܐ ܡܚܕܘܪܐ. ܘܐܝ ܛܐ ܕܥܬܝܕ، ܛܐ مستقبل ܕܝܠܗ ܒܝܕ ܠܗ ܬܘܩܦܐ ܡܚܝܕܬܐ ܓܪܘܡܝܐ. ܐܝ ܕܐܡܪܢ ܒܥܝܐ ܠܗ درجة ܕܚܡܝܡܘܬܐ ܥܠܝܬܐ. ܦܬܐ 283، ܐܝܬܠܢ ܐܘ سؤال. ܡܐ ܝܠܗ ܩܛܪ̈ܐ ܓܘܪ̈ܐ ܓܘ ܡܦܪܝܬܐ ܕܬܘܩܦܐ ܡܚܝܕܬܐ ܓܪܘܡܝܐ؟ ܡܐ ܡܢܕܝ ܝܠܗ ܐܢܐ ܩܛܪ̈ܐ ܓܘܪ̈ܐ ܛܐ ܡܦܪܝܬܐ ܕܬܘܩܦܐ ܡܚܝܕܬܐ ܓܪܘܡܝܐ؟ ܦܘܠܝܐ ܠܐ ܒܪܐ ܡܚܝܕܬܐ ܕܓܪܘܡܐ ܐܠܐ ܓܘ درجة ܕܚܡܝܡܘܬܐ ܥܠܝܬܐ. ܘܐܝ درجة ܕܚܡܝܡܘܬܐ ܥܠܝܬܐ ܐܡܪܢ ܐܝܟ ܕܝܠܗ ܓܘ ܠܒܐ ܕܫܡܫܐ، طبقة ܕܠܒܐ ܕܫܡܫܐ، ܐܝܐ ܥܣܩܐ ܝܠܗ ܛܐ ܕܩܢܝ ܥܠܗ. ܐܝܬܠܢ ܬܢܝܬܐ، ܚܕ، ܡܐ ܝܠܗ ܡܪܝܡܢ̈ܐ ܕܬܘܩܦܐ ܓܪܘܡܝܐ؟ ܡܐ ܡܢܕܝ ܝܠܗ ܡܢܕܝܢ̈ܐ ܠܐ ܛܒ̈ܐ ܡܪܝܡܢ̈ܐ ܕܬܘܩܦܐ ܓܪܘܡܝܐ؟ ܡܦܪܝܬܐ ܕܙܝܘܕܐ ܘܛܡܦܐ ܓܘ، ܗܘܦܐ ܛܡܦܐ ܓܘ ܟܣܝܐ ܐܬܝܪܝܐ ܘܛܐ ܒܪܝܐ ܚܝ̈ܐ، ܐܘܐ ܝܠܗ ܦܘܠܝܐ. ܝܠܘܦ̈ܐ ܓܪܓ ܐܚܬܘܢ، ܐܘܐ ܘܠܝܬܐ ܝܠܗ، ܐܚܬܘܢ ܓܘܒܝܬܘܢ ܠܗ ܘܒܚܙܝܬܘܢ، ܫܡܥܝܬܘܢ ܚܪܝܐ ܠܦܘܠܝܐ ܕܝܝ ܐܢ ܝܠܗ ܕܘܙ. ܐܢ ܝܠܗ ܟܣܠܘܟܘܢ ܚܠܛܐ ܡܕܪܣܝܬܘܢ ܠܗ. ܬܪܝ، ܡܐ ܝܠܗ ܬܘܩܦܐ ܟܗܪܘܡܝܬܐ، تعريف ܕܝܗ، ܐܘ ܬܘܩܦܐ ܕܝܠܗ ܦܠܝܛܐ ܡܢ ܢܦܠܬܐ ܕܡܝܐ. ܒܡܐ ܕܡܝ ܬܘܩܦܐ ܕܦܘܚܐ ܘܬܘܩܦܐ ܫܡܫܝܐ؟ ܬܘܩܦܐ ܕܦܘܚܐ ܘܬܘܩܦܐ ܫܡܫܝܐ. ܡܐ ܕܡܝ؟ ܬܪܢܝ ܟܝܢܐ ܝܠܗ ܘܠܐ ܡܪܦܝ ܪܒܐ ܛܡܦܘܬܐ. ܢܩܕܐ ܝܠܗ ܬܘܩܦܝܗܝ، ܢܩܕܐ ܝܠܗ. ܚܡܫܐ، ܐܝܬܠܢ ܓܘܒܝܐ، ܡܦܠܚ ܐܣܟܝܡܐ ܣܓܝܐܐ ܡܢ ܡܒܘܥܐ ܕܬܘܩܦܐ ܓܘ ܡܫܚܬܐ ܕܡܝܐ ܠܬܦܪܝܬܐ. ܐܠܦ، ܝܩܕܬܐ ܓܘ ܡܫܚܢܬܐ ܕܡܝܐ. ܐܝܢܝ ܡܦܠܚ ܐܣܟܝܡܐ ܣܓܝܐܐ، ܐܝܢܝ ܒܘܫ ܪܒܐ ܡܒܘܥܐ ܕܬܘܩܦܐ ܓܘ ܡܫܚܢܬܐ ܕܡܝܐ. ܐܠܦ ܝܩܕܬܐ، ܒܝܬ ܦܘܚܐ، ܓܡܠ ܗܝܕܪܘܓܝܢ، ܕܠܬ ܗܘܓܐ. ܕܠܬ ܗܘܓܐ. تبخير، ܫܚܢܝ ܡܝܐ. ܐܝܬܠܢ ܦܐܬܐ 248، ܬܢܝܬܐ ܘܛܘܝܒܐ ܠܒܘܟܪܢܐ. ܐܦ ܐܝܐ ܘܠܝܬܐ ܝܠܗ ܛܠܝܟܘܢ، ܐܚܬܘܢ ܒܓܢܝܟܘܢ ܫܪܝܬܘܢ ܠܗ، ܘܒܚܪܬܐ ܡܫܡܥܝܬܘܢ ܐܠܝ ܬܕ ܝܕܥܝܬܘܢ ܐܝܢܝ ܝܠܗ ܚܠܛܐ ܕܝܘܟܘܢ ܕܪܣܝܬܘܢ ܠܗ. ܐܝܬܠܢ ܐܟܘܠ ܗܝܒܠܢ ܚܫܚܬܐ، ܡܠܚܝܡܚ ܠܗ ܩܐ ܣܦܩܘܬܐ. ܐܢ ܚܫܚܬܐ ܗܪ ܕܪܣ ܕܝܢ ܝܠܗ، ܩܡ ܬܢܝܢ ܠܗ ܛܠܝܟܘܢ. ܐܢܐ ܐܣܪܐ ܘܝܩܕܐ ܚܦܘܪܝܐ، ܘܬܘܚܡܐ ܟܗܪܘܡܝܐ ܘܟܘܬܠܐ ܚܝܘܬܢܝܐ، ܬܘܚܡܐ ܕܚܝܬܐ ܓܪܘܡܝܬܐ. ܐܝܬܠܢ ܚܕ، ܡܢ ܡܒܘܥܐ ܕܬܘܩܦܐ ܣܦܝܩܐ ܘܝܠܗ ܗܘܠܐ ܗܕܡܝܬܐ، ممكن ܡܩܕܬܐ ܐܘ ܫܚܠܦܬܐ ܠܝܩܕܐ ܫܟܠܝܐ. ܐܝܢܝ ܝܠܗ؟ ܟܘܬܠܐ ܚܝܘܬܢܝܐ، ܐܢܝ ܕܝܠܗ ܩܝܨܐ ܕܝܡܨܚ ܡܩܕܚ ܠܗ. ܬܪܝ، ܡܢ ܡܒܘܥܐ ܕܬܘܩܦܐ ܕܥܬܝܕ، ܬܐ مستقبل، ܐܝܢܝ ܝܠܗ؟ ܘܝܠܗ ܥܡܠܝܬܝܬܐ ܕܓܕܫܐ ܓܘ ܫܡܫܐ. ܐܝܟ ܕܐܡܝܪܝ ܛܠܝܟܘܢ ܕܓܕܫܐ ܓܘ ܠܒܐ ܕܫܡܫܐ، ܐܝܢܝ ܝܠܗ؟ طبقة ܕܠܒܐ ܕܫܡܫܐ، ܬܘܩܦܐ ܟܗܪܘܡܝܬܐ، ܡܢ ܡܒܘܥܐ ܕܬܘܩܦܐ ܕܥܬܝܕ، ܠܐ، ܬܘܩܦܐ ܡܚܝܬܐ ܓܪܘܡܝܬܐ. ܐܬܪܝ، ܬܘܩܦܐ ܕܚܝܬܐ ܓܪܘܡܝܬܐ ܝܠܗ ܐܬܪܝ، ܕܥܬܝܕ. ܬܠܬܐ، ܚܕ ܡܢ ܡܪܝܡܢܘܬܐ ܓܘܪܠ ܣܦܝܩܐ ܕܝܩܕܐ، ܡܘܦܠܚܐ ܘܙܝܘܕܐ ܦܠܝܛܐ ܪܒܐ، ܩܢܛܝܐ ܥܠ ܒܪܝܐ ܚܝܐ، ܚܪܒܐ ܝܠܗ ܥܠ ܒܪܝܐ ܚܝܐ، ܐܝܢܝ ܝܠܗ؟ ܡܒܪܐ ܪܒܐ ܩܢܛܐ، ܬܘܩܦܐ ܓܪܘܡܝܬܐ. ܬܠܬܐ، ܬܘܩܦܐ ܓܪܘܡܝܬܐ. ܐܪܒܥܐ، ܗܘܝܐ ܬܘܩܦܐ ܕܝܩܕܬܐ ܚܦܘܪܝܐ ܩܦܝܙܬܐ ܓܘ، ܐܝܟܐ ܝܗܘܐ ܩܦܝܙܐ؟ ܓܘ ܐܣܪܝ ܒܝܢ ܢܬܪܐ ܕكربون. ܐܝܟܐ ܝܗܘܐ ܐܣܝܪܐ؟ ܝܐܡܪܚ ܠܗ ܐܢܝ ܐܣܪ̈ܐ ܟܝܡܝܝ̈ܐ. ܚܡܫܐ، ܡܫܢܝܐ ܟܘܪܬܐ ܫܡܫܝܬܐ ܣܦܝܩܐ ܬܪܝܨܐܝܬ ܠܬܘܩܦܐ ܟܗܪܒܝܬܐ. ܚܡܫܐ، ܬܘܩܦܐ ܫܡܫܝܬܐ. ܐܫܬܐ، ܡܫܠܐܝܬ ܝܥܢܝ محطة، ܡܫܠܐܝܬܐ ܕܬܦܪܝܬܐ ܣܦܝܩܐ، ܡܦܪܐ ܬܘܩܦܐ ܟܗܪܒܝܬܐ ܡܢ ܬܘܩܦܐ ܕܡܝܐ ܢܦܝܠܐ. ܐܝܢܝ ܝܠܗ؟ ܟܗܪܘܡܝܬܐ. ܬܘܩܦܐ ܟܗܪܘܡܝܬܐ. ܐܝܬܠܢ ܐܢܐ ܓܘܒܝ̈ܐ، ܦܐܬܐ 285، ܐܦ ܐܝܐ ܘܠܝܬܐ ܝܠܗ ܛܠܝܟܘܢ ܝܠܘܦ̈ܐ، ܐܚܬܘܢ ܟܪܟܝܬܘܢ ܠܗ ܐܝܢܝ ܝܠܗ ܚܫܚܬܐ ܕܘܙ، ܩܪܝܬܘܢ ܩܡ ܦܬܓܡܐ ܘܐܝܢܝ ܝܠܗ ܚܫܚܬܐ ܕܘܙ ܕܪܝܬܘܢ ܠܗ ܩܕ ܚܘܕܪܐ. ܚܕ، ܬܘܩܦܐ ܕܝܩܕܬܐ ܚܦܘܪܝܐ ܡܫܢܝܐ ܠܬܘܩܦܐ، ܡܫܢܝܐ ܠܡܐ؟ ܬܘܩܦܐ ܚܡܝܡܘܬܢܝܐ ܐܝܡܢ ܕܝܩܕ ܬܘܩܦܐ، ܐܠܦ ܟܝܡܝܝܬܐ، ܒܝܬ ܚܡܝܡܘܬܢܝܬܐ، ܓܡܠ ܟܗܪܒܝܬܐ، ܕܠܬ ܡܝܟܢܝܟܝܬܐ، ܐܠܦ ܟܝܡܝܝܬܐ. ܬܪܝ، ܬܘܩܦܐ ܕܡܝܐ ܢܦܝܠܐ ܝܠܗ ܬܘܩܦܐ ܕܡܫܢܝܐ ܠܬܘܩܦܐ ܟܗܪܒܝܬܐ ܓܘ ܡܫܪܝܬܐ ܕܬܘܩܦܐ ܡܝܐ ܢܦܝܠܐ. ܬܘܩܦܐ ܕܡܝܐ ܢܦܝܠܐ ܡܐ ܝܐܡܪܚ ܠܗ؟ ܐܠܦ ܟܗܪܘܡܝܬܐ، ܒܝܬ ܫܡܫܝܬܐ، ܓܡܠ ܓܪܘܡܝܬܐ، ܕܠܬ ܟܝܡܝܝܬܐ. ܐܠܦ ܦܘܢܝܐ ܕܘܙ، ܐܠܦ ܝܠܗ ܟܗܪܘܡܝܬܐ. ܬܠܬܐ، ܬܘܩܦܐ ܚܡܝܡܘܬܢܝܬܐ ܦܠܝܛܬܐ ܡܢ ܪܒܐ ܡܒܘܥ̈ܐ ܠܬܘܩܦܐ ܡܫܢܝܐ ܠܬܘܩܦܐ. ܐܠܦ ܟܝܡܝܝܬܐ، ܒܝܬ ܫܡܫܝܬܐ، ܓܡܠ ܒܗܪܝܬܐ، ܕܠܬ ܟܗܪܘܡܝܬܐ. ܕܘܙ ܓܡܠ ܝܠܗ ܒܗܪܝܬܐ. ܬܘܩܦܐ ܚܡܝܡܘܬܢܝܬܐ ܦܠܝܛܬܐ ܡܢ ܪܒܐ ܡܒܘܥ̈ܐ ܠܬܘܩܦܐ ܡܫܢܝܐ ܠܬܘܩܦܐ. ܚܡܝܡܘܬܢܝܐ، ܬܘܩܦܐ ܚܡܝܡܘܬܢܝܐ ܕܝܬܐ ܡܫܡܫܐ، ܟܐ ܫܚܠܦ ܪܒܐ ܠܬܘܩܦܐ ܘܚܕ ܡܢܝܗܝ ܝܠܗ ܒܗܪܝܬܐ. ܬܘܩܦܐ ܚܡܝܡܘܬܢܝܬܐ، ܐܝ ܕܡܫܚܠܦܐ ܦܝܫܐ ܒܗܪܝܬܐ. ܐܝܬܠܢ ܦܐܬܐ 284، ܡܒܘܥܐ ܕܬܘܩܦܐ. ܡܒܘܥܐ ܕܬܘܩܦܐ ܘܠܗܝܒܠܢ ܚܫܚܬܐ، ܐܘ ܣܘܪܓܕܐ ܝܠܗ. ܐܝܬܠܢ ܬܘܩܦܐ ܡܢ ܒܗܪܐ ܕܫܡܫܐ. ܬܘܩܦܐ ܡܢ ܒܗܪܐ ܕܫܡܫܐ. ܐܝܬܠܢ ܚܕ، ܬܘܩܦܐ ܫܡܫܝܐ. ܬܪܝ، ܬܘܩܦܐ ܟܗܪܘܡܝܬܐ. ܬܠܬܐ، ܝܩܕܐ ܚܦܘܪܝܐ، ܐܪܒܥܐ، ܟܘܬܠܐ ܚܝܘܬܢܝܬܐ، ܚܡܫܐ، ܬܘܩܦܐ ܕܦܘܚܐ. ܐܝܬܠܢܝ ܐܢܐ ܬܘܩܦܐ ܡܢ ܒܗܪܐ ܕܫܡܫܐ، ܕܐܬܚ ܠܬܘܩܦܐ ܡܢ ܠܬܪܐ، ܬܘܩܦܐ ܡܢ ܠܬܪܐ ܐܝܢܝ ܝܠܗ. ܐܝܬܠܝ ܕܐܫܬܐ، ܬܘܩܦܐ ܓܪܘܡܝܬܐ، ܘܐܝ ܝܠܗ ܛܡܦܐ ܕܡܦܪܐ، ܗܘܦܐ ܛܡܦܐ ܛܟܣܝܐ ܐܪܝܐ، ܘܐܝܬܠܝ ܕܫܒܥܐ، ܬܘܩܦܐ ܕܚܝܬܐ ܓܪܘܡܝܐ. ܬܘܩܦܐ ܕܚܝܬܐ ܓܪܘܡܝܐ. ܐܝܐ ܘܠܝܬܐ ܝܠܗ ܛܠܝܟܘܢ ܝܠܘܦ̈ܐ، ܐܚܬܘܢ ܒܓܢܝܟܘܢ ܩܡ ܕܡܫܡܥܝܬܘܢ ܐܠܝ ܒܓܢܝܟܘܢ ܫܪܝܬܘܢ ܠܗ ܘܚܙܝܬܘܢ ܐܢ ܝܠܗ ܕܘܙ، ܕܘܙ ܝܬܘܢ ܥܒܝܕܐ ܠܗ. ܐܘܐ موضوع، ܡܡܠܠܐ ܕܝܢ ܗܘܐ ܕܡܒܘܥܐ ܐܚܪܢܐ ܠܬܘܩܦܐ ܘܐܣܪ̈ܐ ܟܝܡܝܝ̈ܐ. ܘܗܘ ܕܝܠܗ ܝܩܕܐ ܚܦܘܪܝܐ، ܘܬܠܬܐ ܐܟ̈ܐ ܕܝܩܕܐ ܚܦܘܪܝܐ ܘܐܢܝ ܟܠܝܗܝ.